ກໍຖືໄດ້ວ່າເປັນກະແສທີ່ມາແຮງທີ່ສຸດເລີຍສຳລັບເພງຮັບນ້ອງໄດ້ບໍ່ ຂອງແມ່ຈຽບ ສີວິໄລ ເຊິ່ງເປັນແມ່ນົມ ເປັນທັງພີ່ລ້ຽງຂອງນ້ອງທິດາລາວ ເຊິ່ງເປັນລຸ້ນແມ່ນີ້ກໍບໍ່ໄດ້ນ້ອຍໜ້າ ຖືວ່າປ່ອຍເພງອອກມາໃນມື້ວານນີ້ ຍັງບໍ່ທັນຮອດມື້ພີ່ນ້ອງ ຍັງບໍ່ທັນໄດ້ເຖິງມື້ຊ້ຳ ຍອດວິວພຸ່ງໄປທີ່ 10,000 ກວ່າແລ້ວຕອນນີ້. ຖືວ່າເປັນເພງທີ່ມາແຮງ ເປັນເພງທີ່ມີອິນເນີ ແລ້ວກໍມີຄວາມກິນອົກກິນໃຈທີ່ສຸດເລີຍ ສຳລັບແມ່ຈຽບ ສີວິໄລ ຄົນນີ້ ເພິ່ນໄດ້ຖ່າຍທອດບົດເພງນີ້ອອກມາສູ່ພີ່ສູ່ນ້ອງເຮົາຟັງ. ໂອ້ ຖືວ່າສຸດຍອດເລີຍສຳລັບນ້ຳສຽງຂອງແມ່ຈຽບເນາະ. ສຳລັບອາຈານພູ ສີວິໄລ ກໍໄດ້ມາໂພສໃນເພຈຂອງເພິ່ນວ່າເນາະ ຂອບໃຈເດີເນາະ ສຳລັບການຕ້ອນຮັບແມ່ຈຽບ ກັບການສູ່ບ້ານຫຼັງໃໝ່ ກໍຄືບ້ານສີວິໄລນີ້ລະເນາະ. ແຕ່ກ່ອນນັ້ນແມ່ຈຽບເພິ່ນໄດ້ໄປສັງກັດເປັນໝໍລຳຊິງເນາະພີ່ນ້ອງເນາະ. ນີ້ລະຄືປະເດັນຫຼັກໆຂອງເພິ່ນ. ແຕ່ກ່ອນເພິ່ນເປັນໝໍລຳຊິງເດ້ພີ່ນ້ອງ ແມ່ຈຽບ ສີວິໄລນີ້ ເປັນໝໍລຳກອນປະຍຸກ. ໄປຕິດຕາມຜົນງານເພິ່ນໄດ້ໃນຍ້ອນຫຼັງໄດ້ ກໍພິມຊື່ວ່າຈຽບ ສີວິໄລ ກໍຈະຂຶ້ນມາເອງເລີຍລະພີ່ນ້ອງຕອນນີ້. ມາເຖິງເພງໃໝ່ທີ່ກຳລັງປ່ອຍອອກໄປນີ້ລະພີ່ນ້ອງ, ກະແສຕອບຮັບຈາກມິດຮັກແຟນເພງ ບໍ່ວ່າຈະເປັນແຟນຄລັບ FC ຂອງນ້ອງທິດາລາວແດ່ ແລ້ວກະ FC ແຟນຄລັບຂອງພໍ່ພູ ສີວິໄລແດ່ ແລ້ວກະແຟນຄລັບ FC ຂອງແມ່ຈຽບແດ່ ກະຫຼາຍໆບ້ານມາໂຮມກັນ ກະຖືວ່າເປັນກຳລັງແຮງໃຈ ກະຖືວ່າເປັນກະແສຕອບຮັບ. ອີກຢ່າງໜຶ່ງກໍຄືເປັນສົ່ງກຳລັງແຮງໃຈໃຫ້ກັບແມ່ຈຽບເນາະ ທີ່ເຮັດຜົນງານອອກມາສູ່ພີ່ສູ່ນ້ອງເຮົາເບິ່ງເຮົາຊົມ. ໃນສ່ວນທາງດ້ານອາຈານພູ ສີວິໄລ ເພິ່ນກໍອອກມາໂພສກ່ອນໜ້ານີ້ປະມານ 2 ຊົ່ວໂມງກວ່າໆນີ້ລະພີ່ນ້ອງ ວ່າຍັງໄມ່ເຖິງວັນຊ້ຳເນາະ ຍອດວິວຄົບໝື່ນແລ້ວ ເພິ່ນວ່າ ຈັ່ງຊີ້ມັນຕ້ອງສະຫຼອງ ເພິ່ນວ່າເນາະ. ກໍຖືວ່າຂໍສະແດງຄວາມຍິນດີນຳກັບແມ່ຈຽບ ສີວິໄລ ທີ່ເພິ່ນຖ່າຍທອດບົດເພງນີ້ອອກມາສູ່ພີ່ນ້ອງເຮົາຟັງ. ຖ້າເວົ້າເລື່ອງລາວຂອງເພງເພງນີ້ເນາະ ກັບເພງຮັບນ້ອງໄດ້ບໍ່ນີ້ນະ ຖືວ່າເປັນບົດເພງໜຶ່ງທີ່ໃນຕົວລະຄອນນະ ເອົາງ່າຍໆກໍຄືໃນການຄຳຮ້ອງທຳນອງເນາະ ອາຈານພູ ສີວິໄລ ເພິ່ນຂຽນໄປຈາກໃຈຂອງຜູ້ຍິງຜູ້ໜຶ່ງ ເຊິ່ງທີ່ເປັນແມ່ຮ້າງເນາະ ທີ່ຜ່ານການແຕ່ງງານມາແລ້ວ ສຳລັບບົດເພງເພງນີ້ນະ ແລ້ວກໍໄດ້ໄປເຈາະເລິກເຖິງນັ້ນ ແລ້ວກໍເລື່ອງນັ້ນກໍ ຫຼັງຈາກນັ້ນກໍສາມີເກົ່າໄດ້ມີການເລີກລາກັນໄປເນາະ ແລ້ວກໍຢູ່ມາມື້ໜຶ່ງເນາະ ຈະມີຜູ້ຊາຍຜູ້ໜຶ່ງເຂົ້າມາຕໍ່ເຕີມຊີວິດໃຫ້ເປັນຊີວິດທີ່ສົດໃສເນາະ ແຕ່ວ່າໃນລາຄີທີ່ຄວາມຜ່ານເຄີຍເປັນແມ່ຮ້າງມາເນາະ ພີ່ນ້ອງຝັ່ງໄທເນາະ ເພິ່ນອາດຈະວ່າເປັນມ່າຍ ເປັນແມ່ມ່າຍຜົວປະ ປະມານນີ້. ແຕ່ວ່າທາງຝັ່ງລາວ ທາງຝັ່ງບ້ານພໍ່ສອນເອງ ເພິ່ນເອີ້ນວ່າເປັນແມ່ຮ້າງເນາະ ເປັນແມ່ຮ້າງນັ້ນລະພີ່ນ້ອງ. ເນື້ອໃນຂອງເພງເພິ່ນກໍຈະເວົ້າປະມານນັ້ນເນາະ. ສຳລັບເພງວ່າຮັບນ້ອງໄດ້ບໍ່ ຖ້ານ້ອງເຄີຍຜ່ານການແຕ່ງງານມາແລ້ວ ເຄີຍຜ່ານຜູ້ຊາຍມາແລ້ວ ປະມານນີ້ເນາະ. ສຳລັບບົດເພງນີ້ກໍເຮັດໃຫ້ພໍ່ຍົກແມ່ຍົກ ແຟນຄລັບ FC ຕ່າງກໍໃຫ້ກຳລັງໃຈຢູ່ໃນເພຈ ຢູ່ໃນຊ່ອງຂອງອາຈານພູ ສີວິໄລ. ໂອ້ ຫຼາຍຂໍ້ຄວາມພີ່ນ້ອງ ຫຼາຍອີ່ຫຼີ. ປະມານ 1 ວັນ ຍອດວິວຢູ່ທີ່ 11,172 ວິວແລ້ວຕອນນີ້ນີ້ ອັບເດດປັດຈຸບັນນີ້ນະພີ່ນ້ອງ ອັບເດດຕອນປັດຈຸບັນນີ້ນະ. ຍອດວິວຖືວ່າກະແສມາດີເດ້ ສຳລັບເພງນີ້ກະແສມາດີອີ່ຫຼີເນາະ. ຄຳຮ້ອງທຳນອງກໍອາຈານພູ ສີວິໄລເນາະ ລຽບລຽງດົນຕີກໍອາຈານໂນ ສານົນ ເຊິ່ງອາຈານໂນ ສານົນເປັນອາຈານດົນຕີທີ່ຄູ່ບຸນບາລະມີຂອງບ້ານສີວິໄລເລີຍລະພີ່ນ້ອງ. ເປັນຄູ່ບຸນບາລະມີມາກັບນ້ອງທິດາລາວ ຕັ້ງແຕ່ເພງຮອບຝັນຂ້າມໂຂງມາເນາະ ແລ້ວກໍຫຼາຍໆບົດເພງທີ່ກ່ອນໜ້ານັ້ນ ກ່ອນໜ້ານັ້ນທີ່ອາຈານພູ ສີວິໄລເພິ່ນໄດ້ໄປເຂົ້າບັນທຶກສຽງນຳອາຈານໂນ ສານົນເນາະ. ກະຜ່ານມາຫຼາຍໆສິລະປິນທີ່ມາສັງກັດຢູ່ນຳເພິ່ນ. ຕອນນີ້ກໍຖືວ່າກໍບໍ່ເວົ້າເຖິງຊະເນາະ. ກໍມີແຕ່ວ່າຕອນນີ້ນີ້ຍັງເຫຼືອກັນເທົ່ານີ້. ຫຼັງຈາກມີສາມສາວ ແລ້ວກໍມີສີ່ສາວ ສາວນີ້ກໍອາດຈະເປັນສາວທີ່ ຈະວ່າຈັ່ງໃດ ເປັນນ້ອງສາວຫຼ້າ ເປັນນ້ອງສາວຫຼ້າຂອງນ້ອງທິດາລາວເນາະ ນັ້ນກໍຄືແມ່ຈຽບນັ້ນເອງພີ່ນ້ອງ. ສຽງຮ້ອງນີ້ຕີ ພີ່ນ້ອງເອີຍ ບໍ່ແມ່ນທຳມະດາ. ໂອ້ ສຸດຍອດອີ່ຫຼີ ສຽງຮ້ອງນີ້ມ່ວນໆໆ ທັງມ່ວນທັງກິນໃຈ ມັນໄດ້ທຸກຢ່າງເລີຍເນາະ. ແລະກະມີແຟນຄລັບ FC ເນາະ ຕ່າງກະແຫ່ມາຄອມເມັນໃຫ້ກຳລັງໃຈແມ່ຈຽບລົ້ນຫຼາມເລີຍທີດຽວເນາະພີ່ນ້ອງເນາະ 248 ຄອມເມັນໃນມື້ດຽວເລີຍພີ່ນ້ອງ ທີ່ພໍ່ສອນອັບເດດມາໃຫ້ເບິ່ງເດີ ຊິພະຍາຍາມອັບເດດໄປເລື້ອຍໆ ເລື້ອຍໆ ສູ່ພີ່ນ້ອງເຮົາເບິ່ງເຮົາຊົມກັນເນາະ. ຢ່າຟ້າວເລື່ອນຊ່ອງໄປທາງໃດ ພີ່ນ້ອງມາເບິ່ງໃຫ້ມັນຈົບສາກ່ອນ ຈັ່ງອັນນັ້ນ ແລ້ວຈັ່ງເລື່ອນ. ແລ້ວຫຼັງຈາກພີ່ນ້ອງມາເບິ່ງສະປອຍຂອງພໍ່ສອນແລ້ວເນາະ ແລ້ວກະຢ່າລືມເຂົ້າໄປເບິ່ງ ແລ້ວກະເຂົ້າໄປຟັງເພງເພິ່ນນຳເດີພີ່ນ້ອງເດີເນາະ ຮັບນ້ອງໄດ້ບໍ່ ຈຽບ ສີວິໄລ. ທາງດ້ານ ມີຄອມເມັນເຂົ້າມາຢູ່ໃນຊ່ອງຂອງພໍ່ສອນເນາະ ກະຖືວ່າຂອບອົກຂອບໃຈນຳເດີເນາະ ທີ່ເພິ່ນຄອມເມັນເຂົ້າມາ ຖືວ່າອ້າຍຜູ້ນີ້ເພິ່ນເປັນຄົນທີ່ລະອຽດທີ່ສຸດເລີຍກັບເລື່ອງການເບິ່ງເພງວ່າຊັ້ນສາ ຫຼືວ່າການຊົມ MV ເນາະ ກະຖືວ່າຂໍຂອບອົກຂອບໃຈຫຼາຍໆເນາະ ທີ່ໃສ່ໃຈໃນຈຸດນີ້. ນັ້ນກໍຄືເພິ່ນວ່າ ຂໍຖາມ ອະນຸຍາດໄປຖາມວ່າ ເມື່ອກ່ອນເນາະ ຈະທຳສີໃຫ້ເປັນທຳມະຊາດ ເພິ່ນວ່າຊັ້ນ ປະມານນີ້ ຂໍ້ຄວາມເພິ່ນເວົ້າວ່າ ເພິ່ນຕິດຕາມມາຕັ້ງແຕ່ເພງຮອບຝັນຂ້າມໂຂງຂອງນ້ອງທິດາລາວ ວ່າຊັ້ນ. ຂໍອະນຸຍາດພີ່ ອະນຸຍາດນ້ອງອ່ານສູ່ພີ່ນ້ອງເຮົາຟັງເນາະ. ເພິ່ນວ່າຈັ່ງຊີ້ ໃນຂໍ້ຄວາມເພິ່ນວ່າ ຂໍອະນຸຍາດຖາມດ້ວຍຄວາມສົງໄສນະຄັບ ທຳໄມເຖິງໄດ້ທຳສີວິດີໂອໃຫ້ໜີສີທຳມະຊາດໄປເຍອະມາກ. ຜົມຕິດຕາມຕັ້ງແຕ່ເພງຫອບຝັນຂ້າມໂຂງມາແລ້ວ ເພິ່ນວ່າ ກໍດູສົດໃສດີ ແຕ່ພໍມາເຖິງເພງເມື່ອໃດອ້າຍຈະຂໍ ຂອງນ້ອງປາດ ແລະກະເປັນເພງທີ່ສະໜຸກສົດໃສ ກັບເລີ່ມທຳສີໄມ່ສົດໃສຕາມເພງ ແລ້ວຕໍ່ມາຫຼາຍໆເພງ ສີເລີ່ມດູແປກໆ ເລີຍຢາກຮູ້ວ່າມີສາເຫດທີ່ໄປທີ່ມາຫຼືເປົ່າ ຫຼືເທຣນເປັນທີ່ນິຍົມ ນະ ປັດຈຸບັນໃຊ່ຫຼືໄມ່? ເພິ່ນວ່າປະມານນັ້ນເນາະ. ສຳລັບສີນີ້ກະໃສ່ຕາມ ຊິວ່າຈັ່ງໃດ ພໍ່ສອນກໍບໍ່ຊ່າງຊິເຈາະເລິກໄດ້ປານໃດອັນນີ້ເນາະ ກໍມີແຕ່ບອກວ່າໃສ່ຕາມທີ່ເຮົາຖະໜັດຫັ້ນລະ ເຮົາຖະໜັດຫຍິບຕົວໃດມາໃສ່ກໍຫຍິບ. ສຳລັບເພງແມ່ຈຽບນີ້ຖືວ່າເປັນງານດ່ວນສຸດໆເລີຍໄດ໋. ງານດ່ວນຢູ່ບ່ອນໃດ? ໃນມື້ທີ່ກຳລັງຊິປ່ອຍເພງຫັ້ນນະ ວັນທີ 2 ເນາະ ວັນທີ 2 ແລ້ວບັດນີ້ນີ້ ລໍຖ້າອາຈານພູ ສີວິໄລ ເພິ່ນສົ່ງງານມາ ເພິ່ນບໍ່ສົ່ງມາ ເພາະວ່າເພິ່ນໄປບ່ອນບໍ່ມີສັນຍານໃນມື້ນັ້ນ. ແລ້ວບັງເອີນບັດນີ້ຮອດມື້ວັນທີ 3 ພໍ່ສອນພັດໄດ້ເດີນທາງໄປເອົາເຄື່ອງ ແລ້ວກໍເລີຍວ່າເຮັດແບບຟ້າວຟັ່ງວ່າຊັ້ນສາ. ໄປເບິ່ງອັນຢູ່ໃນຄລິບຕົວທີ່ພໍ່ສອນເອົາລົງເດີວ່າ ມັນເປັນງານເລັ່ງດ່ວນອີ່ຫຼີເນາະ. ມັນມີສາມເພງທີ່ເລັ່ງສຸດໆເລີຍ ເມື່ອວັນທີ 31 ມາເນາະ ມີເພງວັດເຄເລີເນາະ ແລ້ວກະເພງອ້ອມກອດອອນລາຍນີ້ ອ້ອມກອດອອນລາຍນີ້ຖືວ່າຈັບຈູດສຸດໆເລີຍ ເພງນີ້ນີ້ ໃນທ່ຽງຄືນ ໃຊ້ເວລາເຮັດຢູ່ປະມານຊົ່ວໂມງກວ່າໆ ດີແຕ່ວ່າເພິ່ນວ່າໃຫ້ອອກແບບຕາມໃຈເລີຍ ພໍ່ສອນກໍໄປໃສ່ລາຍລິກໃຫ້ເລີຍຕອນນັ້ນນະເນາະ. ກໍຖືວ່າຂໍຂອບອົກຂອບໃຈສຳລັບທ່ານທີ່ຖາມເຂົ້າມາເນາະ ຫວັງວ່າທ່ານກໍຄົງຈະຕິດຕາມຜົນງານຂອງເຮົາຕະຫຼອດໄປ ກໍຂໍຂອບອົກຂອບໃຈຫຼາຍໆເດີເນາະ ແລ້ວກໍຂໍໂທດຂໍອະໄພນຳທີ່ເວລາທີ່ມັນຈໍ້ທີ່ສຸດ ແລ້ວກໍຟ້າວຟັ່ງທີ່ສຸດເນາະ. ເອົາ ທ້າຍສຸດນີ້ກໍຢ່າລືມເຂົ້າໄປຟັງເພງຂອງແມ່ຈຽບເດີພີ່ນ້ອງເດີເນາະ ຮັບນ້ອງໄດ້ບໍ່ເນາະ ປ່ອຍອອກໄປລຽບຮ້ອຍແລ້ວ ຕອນນີ້ 1 ວັນ 10,000 ກວ່າວິວພີ່ນ້ອງ ໂອ້ ຖືວ່າສຸດຍອດ ສຸດຍອດ. ເອົາ ສຳລັບຄລິບນີ້ພໍ່ສອນເອງກໍຊິຂໍລາໄປກ່ອນ ພົບກັນໃໝ່ໃນຄລິບໜ້າເນາະພີ່ນ້ອງເນາະ ສະບາຍດີ.